ཨི་བོ་ཨོལ་ཨིན་ཌི་ཡ་རེ་ཌིའོ་ལེ་ཨིན། ཀ་སྟེང་ངི་ཤོ་ན་དིས་ཀིད་སྒྲོལ་མ་ནེ་གནས་ཚུལ་གུན་སན་ན་མཛད། སྲིད་བློན་ནི་མི་མང་ཀུན་ལ་ཇན་ཨོ་ཤོ་དི་གཙོ་གནས་ཀུན་ནེ་སྨན་ཉོས་ཏེ་བཀོལ་དགོས་མོལ་ཏེ་ཞུ་བ་ཕུལ་ལ་མཛད་དེ་ནོག། ལ་དྭགས་རང་སྐྱོང་ཚོགས་པའི་དེད་དཔོན་ནི་ནུབ་ར་ཡུལ་ལྗོངས་སི་སྒམ་ཡུལ་རིག་གི་གཟིགས་སྐོར་མཛད་དེ་མི་མང་དང་ཐུག་སྟེ་ཁོང་དཀའ་ལས་ཀུན་སན་ན་མཛད་དོག། ལ་དྭགས་སི་ཨེམ་པི་དེ་ར་དུན་ནི་ནང་ནེ་ཤ་ནལ་ཨར་ཆེ་རི་ཨེ་སོ་སི་ཨེ་ཤན་ནི་ཇེ་ནེ་རལ་ཀའུན་སིལ་ལི་ཚོགས་པའི་ནང་ཐུགས་ས་མཛད་དེ་ནོག། གསན་མཁན་ལྷན་རྒྱས་ཀོ་ཝིཌ་19་ནད་ཡམས་སི་འགོག་ཐབས་སི་ཕི་ཡ་ཁ་ར་སལ་ཏེ་བཞུགས་ཤེས་ལག་པ་གཙང་མ་བོར་ཤེས་དང་མི་གཅིག་དང་གཅིག་གི་བར་ལ་བར་རྒྱང་བོར་ཤེས་སི་ཐབས་ལམ་ལ་མོ་གསུམ་ལག་ལེན་ནི་ནང་ཁྱོང་བ་མཛད། Three steps to stay protected and stay safe from COVID-19. Wear face mask, 2 गज की दूरी to maintain social distancing, maintain hand and face hygiene. ཀ་ས་ཏ་གནས་ཚུལ་ཀུན་ཞིབ་གསལ་མཛད་དེ་སན་ན་མཛད། སྲིད་བློན་ན་རེན་དར་མོ་དི་མི་མང་ཀུན་ལ་ཇན་ཨོ་ཤོ་དི་གཙོ་གནས་ཀུན་ནི་ཀ་ནེ་སྨན་ཉོས་ཏེ་བཀོལ་དགོས་མོལ་ཏེ་ཞུ་བ་ཕུལ་ལ་མཛད་དོག། དེ་རིང་ཇན་ཨོ་ཤོ་དི་ཞག་གི་མཛད་སྒོ་བི་ཌིའོ་ཀོན་ཕ་རེན་སི་བརྒྱུད་དེ་གསུང་བཤད་སལ་ལེན་ཅིག་སྲིད་བློན་ན་རེན་དར་མོ་དི་རྒྱ་གར་རི་ནང་ཇན་ཨོ་ཤོ་དི་འཆར་གཞི་བཞག་སྟེ་ངལ་བ་ཅན་ཁྲོམ་མི་ཀུན་ལ་སྨན་གུས་པའི་དཀའ་ལས་སེལ་ཅེས་སི་ནང་རོགས་ཆེན་མོ་ལེབས་ཏེ་ནོག་མོལ་ཏོག། སྲིད་བློན་ནི་ཤད་ད་མཛད་མཁན་ནང་བཞིན་ཇན་ཨོ་ཤོ་དི་ཀེན་དར་ཀུན་བརྒྱུད་དེ་མི་མང་ཀུན་ལ་དག་ས་ཚུག་པ་སྒོར་བྱེ་བ་སྟོང་དགུ་ཙམ་མེ་སྲིད་ཐབས་ཅོ་ཐུབ་སྟེ་ནོག་མོལ་ལ་མཛད། अब तक आप जैसे परिवारों का करीब 9000 करोड़ रुपए से ज्यादा पैसा बच गया है, क्योंकि दवाइयां उनको बहुत कम पैसों में मिल गई और उसके कारण वो पहले दवाई लेते नहीं थे, अब दवाई ले रहे हैं। तो एक तो शरीर को भी लाभ हो गया, पैसे बच गए, तो परिवार को भी लाभ हो गया कि भाई चलो, अब अच्छे काम के लिए, बच्चों की पढ़ाई के लिए हम पैसों का खर्च करेंगे। तो मुझे बहुत अच्छा लगा और आपसे मेरा यही आग्रह होगा कि जिनसे भी आप जानते हैं, पहचानते हैं, अगर उनको दवाइयां खानी पड़ रही है तो उनको जरूर बताइए कि आप ये जन औषधि केंद्र से दवाई लीजिए। लोग उसको मोदी की दवाई दुकान कहते हैं, तो मोदी की दुकान से खरीदिए और जाकर के अपने पैसे भी बचाइए और दवाई लेने में कभी कोताही मत बरतिए। སྲིད་བློན་ན་རེན་དར་མོ་དི་ཇན་ཨོ་ཤོ་དི་ཡོ་ཇ་ན་བརྒྱུད་དེ་མི་མང་ཀུན་ལ་སྨན་དཔྱད་ཅོ་ཅེས་སི་ནང་རོགས་ཐོབ་ཅེས་གཅིག་པོ་མན་པ་ཨི་བི་བཞག་སྟེ་གཞོན་སྐྱེས་མང་པོ་ཞིག་གི་ཕི་ཡ་ལས་སྣེ་སྐབས་ཀུན་ནང་ཐོབ་སྟེ་ནོག་མོལ་ཏོག། སྲིད་བློན་ནི་ཤད་ད་མཛད་མཁན་ནང་བཞིན་ཡུལ་གང་པོའི་ནང་ཇན་ཨོ་ཤོ་དི་ཀེན་དར་1000་ལྷག་ཙམ་བུ་མོ་ཀུན་ནི་སྲུལ་ལིན་ཡོད་དེ་ནོག་མོལ་ཏོག། ཇན་ཨོ་ཤོ་དི་དི་བས་དེ་རིང་ཨེས་ཨེན་ཨེམ་སྨན་ཁང་ནང་རྩི་ཅེས་མེ་ཌི་ཀལ་སུ་པར་ཨིན་ཊེན་ཌེནཊ་ཌོག་ཊར་ནོར་འཛིན་སྒྲོལ་མས་ལ་དྭགས་དབུས་གཞུང་མངའ་སྡེའི་ཁམས་བདེ་ངེས་སྟོན་པ་ཌོག་ཊར་ཕུན་ཚོགས་དབང་ཕྱུག་གི་དབུ་བཞུགས་སི་ནང་གྲ་སྒྲིག་མཛད་དེ་ནོག། བི་ཌིའོ་ཀོན་ཕ་རེན་སི་བརྒྱུད་དེ་ཁག་ལེན་ཏེ་ནོག། ཨི་ཏུས་སྲིད་བློན་ན་རེན་དར་མོ་དི་གསུང་བཤད་མཛད་མཁན་བོ་ཉན་ན་མཛད་དེ་ནོག། ཡང་མཛད་སྒོ་ནང་ང་རྫོང་ཁམས་བདེ་དཔོན་པོ་ཆེན་མོ་ཌོག་ཊར་དངོས་གྲུབ་རྡོ་རྗེ། ཌོག་ཊར་རྒན་པ་ཀུན་ནརས་ཀུན་ཁམས་བདེ་ལས་བྱེད་པ་ཀུན་ཐུས་ཏེ་ནོག། བི་ཌིའོ་ཀོན་ཕ་རེན་སི་བརྒྱུད་དེ་ཆ་མཁན་ཨོན་ལའིན་སྒྲིག་རིམ་མི་ནང་བི་ཇེ་པི་སི་ཊེཊ་ཁྲི་པ་གཞོན་པ་བསམ་གཏན་ལྡན། བི་ཇེ་པི་རྫོང་ལྡན་ནི་ཁྲི་པ་བཀྲ་ཤིས་རྒྱལ་མཚན་མཁའ་ཆུ། སི་ཊེཊ་བུ་མོའི་ཡན་ལག་གི་ཁྲི་པ་རིན་ཆེན་ལྷ་མོ་དང་བི་ཇེ་པི་རྒྱལ་ཁག་རྫོང་དང་མན་ཌལ་ལི་ལས་བྱེད་པ་ཀུན་ཐུས་ཏེ་ནོག། ཨི་ཏུས་སི་ཊེཊ་ཁྲི་པ་གཞོན་པ་བསམ་གཏན་ལྡན་ནི་སྲིད་བློན་ན་རེན་དར་མོ་དི་ཁམས་བདེ་བློན་པོ་ཌོག་ཊར་ཧར་ཤ་ཝར་དན་དང་ལ་དྭགས་དབུས་གཞུང་མངའ་སྡེའི་ཁམས་བདེ་ལས་བྱེད་པ་ཀུན་ལ་སྤྱི་ཚོགས་སི་ནང་ངི་མི་མང་ཀུན་ལ་ཁམས་བདེ་དྲང་པོ་བོར་ཅེས་ལ་ཨི་འཆར་གཞི་འགོ་འཛུགས་མཛད་ཅེས་པོ་ཐུགས་རྗེ་ཆེ་ཞུ་བ་མཛད་ཏོག། ལ་དྭགས་རང་སྐྱོང་ཚོགས་པའི་དེད་དཔོན་བཀྲ་ཤིས་རྒྱལ་མཚན་ནི་དེ་རིང་དིས་ཀིད་ནུབ་ར་དིས་ཀིད་དགོན་པ་པར་ཏ་པུར་ཧུན་དར་དང་ཧུན་དར་འབྲོག་ཀུན་ནི་གཟིགས་སྐོར་མཛད་དེ་ནོག། གནས་ས་སོ་སོའི་ཀ་སྒམ་ཡུལ་པ་ཀུན་དང་མཉམ་པོ་ཞལ་ཐད་མཛད་དེ་ཁོང་ངི་འདོད་དོན་དང་དཀའ་ལས་སྟོན་ས་ཀུན་ཉན་ན་མཛད་ཏོག། ཡང་དེད་དཔོན་ནི་ཁོང་ཀུན་ནི་དཀའ་ལས་འདོད་དོན་ཀུན་ནི་ཀ་ནང་རྟགས་སལ་ཅེས་སི་བློ་ཁེལ་སལ་ལ་མཛད་ཏོག། ཨི་གཟིགས་སྐོར་རི་རིང་ལ་དེད་དཔོན་དང་མཉམ་པོ་དེད་དཔོན་གཞོན་པ་ཚེ་རིང་དབང་ཕྱུག་དང་འཛིན་སྐྱོང་གུ་ལམ་མེ་དི་ཀུན་ནང་བཞུགས་ཏེ་ཡོད་དེ་ནོག། ལ་དྭགས་སི་མེམ་བར་པར་ལི་མེནཊ་དང་ཨར་ཆེ་རི་ཨེ་སོ་སི་ཨེ་ཤན་ཨོཕ་ལ་དྭགས་ཀྱི་ཁྲི་པ་འཇམ་དབྱངས་ཚེ་རིང་རྣམ་རྒྱལ་ལི་དེ་རིང་དེ་ར་དུན་ནི་ནང་ང་ཨར་ཆེ་རི་ཨེ་སོ་སི་ཨེ་ཤན་ཨོཕ་ཨིན་ཌི་ཡའི་ཇེ་ནེ་རལ་ཀའུན་སིལ་ལི་ཚོགས་པ་ཚོགས་ཁང་ནི་ནང་ཐུས་ས་མཛད་དེ་ནོག། ཨི་ཚོགས་པའི་ནང་གཙོ་གཞུང་ངི་ཊྲའི་བལ་ལི་དོན་རྩ་ནི་སྐོར་རི་བློན་པོ་དང་ཨར་ཆེ་རི་ཨེ་སོ་སི་ཨེ་ཤན་ཨོཕ་ཨིན་ཌི་ཡའི་རྒྱལ་ཁབ་བི་ལྡན་ནི་ཁྲི་པ་ཨར་ཇུན་མུན་ཌའང་བཞུགས་ཏེ་ཡོད་དེ་ནོག། ཨི་གནས་ཚུལ་ཀུན་ངེ་ཞུ་རང་ལྷན་རྒྱས་ལ་ཨོལ་ཨིན་ཌི་ཡ་རེ་ཌིའོ་ལེ་ནེ་སན་ཅེས་ལ་ཕུལ་ལིན་ཅིག་དང་ཨིན། ལ་དྭགས་དབུས་གཞུང་མངའ་སྡེ་ཨེཌ་མིན་སི་ཊྲེ་ཊིབ་སེ་ཀྲེ་ཊ་རི་ར་བིན་དར་ཀུ་མར་རི་ཀར་གིལ་ལི་ནང་ངི་ཡང་ཡང་བཀོལ་ཉན་ཅེས་ཅན་ནི་སྤེ་ཡ་སྟན་ཅེས་ཅན་ནི་སྒམ་ཡུལ་ཀ་ནུར་སྒམ་ཡུལ་ལི་གཟིགས་སྐོར་མཛད་དེ་ནོག། ཡང་ཁོང་ངི་ཡང་ཡང་བཀོལ་ཉན་ཅེས་ཅན་ནི་ཤུགས་སེ་རྒྱུའི་གནས་ས་སོ་སོའི་གཟིགས་སྐོར་མཛད་དེ་ནོག། ཁོང་ངི་ཏམ་བིས་ཝ་ཊར་ཕོལ་བརྒྱུད་དེ་ཆུའི་གློག་འོད་ཐོན་སྐྱེད་དེ་སྐབས་སེ་གཟིགས་རྟོག་ལེན་ཅེས་ལ་འགྲུལ་ཏེ་གནས་ས་གཟིགས་སྐོར་ལ་སྐྱོད་དེ་ཨིན་ནོག། ཡང་ཨེཌ་མིན་སི་ཊྲེ་ཊིབ་སེ་ཀྲེ་ཊ་རི་ཏྲེས་པོན་ ཡུལ་ལྗོངས་སི་རི་སོརཊ་དང་རི་ནིའུ་བལ་རི་སོར་སི་རིགས་སྐོར་དང་ཇེ་ཨེན་ཝི་སློབ་གྲྭ་དང་Solar Technology of Global Himalayan Expedition ནི་ཕྱོགས་ནེ་སོ་ལར་གྲིཌ་བཏང་སྟེ་ཡོད་མཁན་གུན་ཡང་གཟིགས་སྐོར་མཛད་དེ་ནོག། ཀར་གིལ་ལི་གཟིགས་སྐོར་རི་རིང་ལ་སྐུ་ཞབས་ར་བིན་དར་ཀུ་མར་རི་ཟུག་མོལ་ལ་མཛད། आज का और जो कल का मेरा टूर था, उसमें जो हमारा मेन फोकस है, वो रिन्यूएबल एनर्जी के ऊपर है कि किस तरह से हम डीजल को और दूसरे जो पोल्यूटिंग सोर्सेज है, उसको कम कर सकें। आज मैंने जेएनवी में भी विजिट किया, इसके अलावा कूनूर में विजिट किया था। तो इन सभी में हम यही देख रहे हैं कि किस तरह हम जो बिजली की रिक्वायरमेंट, उसको कम कर सकें और जो renewable energy sources हैं, चाहे सोलर एनर्जी हो, चाहे हाइड्रो एनर्जी हो, चाहे विंड एनर्जी, उसको प्रयोग करके हम कैसे उस चीज़ को कम कर सकें। तो उसके लिए मेरा ये दौरा था और हम पूरे लद्दाख के लिए हम प्लान कर रहे हैं कि ऐसे इनिशिएटिव और हम बढ़ा सकें और आगे भी इस चीज़ को और हम ज़्यादा करेंगे, जिससे कि लोगों की ईंधन की बचत भी होगी और एनवायरनमेंट भी साफ रहेगा उससे। स्पोर्ट्स में एक तो जब से यूटी लद्दाख अलग से अलग हुआ, तब से हमने जो हमारे जितने भी एसोसिएशन हैं, उनके हम रजिस्ट्रेशन कर रहे हैं। उसके अलावा जितने भी नेशनल टूर्नामेंट होते हैं या इंटरनेशनल टूर्नामेंट, जिसमें हमारे बच्चे पार्टिसिपेट कर सकते हैं, उसमें हमारी टीमें भाग ले रही है, चाहे वो खेलो इंडिया हो, चाहे नेशनल गेम्स हो। और हम इक्विपमेंट भी सभी टीम्स को देने जा रहे हैं। इसके साथ में स्कूल लेवल पर, ब्लॉक लेवल पर और sub division level के ऊपर और खासतौर से डिस्ट्रिक्ट लेवल के ऊपर, सभी लेवल्स के ऊपर हम स्पोर्ट्स इंफ्रास्ट्रक्चर क्रिएट कर रहे हैं और बच्चे आगे जाके अच्छे खिलाड़ी बन सकें। Border Road Organization ནི་བི་ཀན་དང་པྲོ་ཇེཀྚ་བི་ཇ་ཡ་ཀའི་ཛོ་ཇི་ལི་ཀ་ཁ་འཐེན་ཅེས་སི་ལས་སི་ཆད་བེད་ལ་འགྲུལ་ལིན་ཇིག་བཏང་ངེ་ནོག། འི་སྐོར་ལ་བི་ཀན་དང་པྲོ་ཇེཀྚ་བི་ཇ་ཡ་ཀའི་དཔོན་པོ་གུན་ནི་འི་ཟུག་མོལ་ལ་མཛད། इस वक्त हम श्रीनगर कारगिल लेह राजमार्ग 1 पर किलोमीटर 107.5, जो कि जोजिला पास है, वहाँ खड़े हैं और हमारे दोनों प्रोजेक्ट बीकन और प्रोजेक्ट विजय की snow clearance operations चालू हैं। हमने इस साल सबसे पहले 15 फरवरी को आपस में बालटाल साइड से और घुमरी साइड से स्नो क्लियरेंस करते हुए कनेक्टिविटी एस्टेब्लिश किया था। उसके बाद रोड वाइडनिंग का काम हमारा चालू रहा और 25 फरवरी को हम तैयार थे इस रोड को खोलने के लिए, लेकिन 26 और 27 फरवरी को भारी हिमपात और हिमस्खलन की वजह से रोड को खोलने में थोड़ी सी रुकावट आई और आज विजय बताएंगे आज की प्रोग्रेस। दोनों प्रोजेक्ट्स ने मिलकर, बीकन और विजय ने, आज यहाँ पर हमने दोबारा कनेक्टिविटी एस्टेब्लिश करी है। मुझे बहुत खुशी है ये कहते हुए कि ये पिछले 15 या 18 दिन के अंदर में हमने मौसम और जमीनी दिक्कतों से लड़ते हुए तीसरी बारी हमने ये कनेक्टिविटी एस्टेब्लिश करी है। इस कनेक्टिविटी का मकसद हम समझ सकते हैं, क्योंकि हम कारगिल में हैं, आवाम के लिए हम जितनी सहूलियत दे सकते हैं, वही हमारा मकसद। और बहुत मैं खुशी के साथ कहता हूँ कि दोनों प्रोजेक्ट बीकन और विजय ने हाथ एक दूसरे का पकड़कर ये कनेक्टिविटी किया है और इससे आने वाले वक्त में दोनों तरफ के आवाम के लिए बहुत सहूलियत पैदा होगी। धन्यवाद। སྔ་ཞའི་ཀར་གིལ་ལི་ཐུས་མི་མ་ཧ་མད་ཨབ་དུལ་ལའི་ཤད་ཁན་ནང་བཞིན་དེ་རིང་སྔ་ཏོག་ཛོ་ཇི་ལ་དང་ཉེ་འཁོར་རི་ན་ས་གུན་ནི་ཀ་ཁ་ཚན་བབས་ཏེ་ནོག། ལ་དྭགས་དབུས་གཞུང་མངའ་སྡེའི་ནང་ང་ཀོ་བིཌ་པོ་ཟི་ཊིབ་ནད་པ་གཉིས་རྒྱལ་ཁན་ནི་ཁྱབ་བསྒྲགས་ཅོས་ཏེ་ནོག། ཡང་ནད་པ་སོ་མ་བཞི་ངོ་རྟགས་སོང་སྟེ་ནོག། ལ་དྭགས་དབུས་གཞུང་མངའ་སྡེའི་ཁམས་བདེ་ལས་ཁུངས་སི་ཕྱོགས་ཏེ་དང་ཚན་ལ་སྤེལ་ཁན་གསར་པའི་ལི་ཀའི་ནང་བཞིན་དག་ས་རིང་ལ་གླེ་རྫོང་ངི་ནང་ང་ཀོ་བིཌ་པོ་ཟི་ཊིབ་ནད་པ་24དང་ཀར་གིལ་རྫོང་ངི་ནང་པོ་ཟི་ཊིབ་ནད་པ་20ཐེ་ཏེ་བསྡོམས་ལ་དྭགས་སི་ནང་ནད་པ་44ཡོད་དེ་ནོག། འི་ཁྲོད་ནེ་ནད་པ་གསུམ་མ་ཀོ་བིཌ་སྨན་ཁང་གུན་ནི་ནང་སྨན་དཔྱད་འགྲུལ་ལིན་ཇིག་བཏང་ཡོད་དེ་ནོག། ནད་པ་25རང་རང་ཁང་པ་སོ་སོ་བོར་ཏེ་ཡོད་དེ་ནོག། ནད་པ་12ཀོ་བིཌ་དི་ལྟ་རྟོག་བོར་སའི་གཙོ་གནས་དང་ནད་པ་བཞི་ཞབས་ཏོག་ཐོབ་སའི་གཙོ་གནས་སི་ནང་ཡོད་དེ་ནོག། མདང་གནམ་གྲུ་ཐང་ཀ་བེས་པ་11444 ཡང་ཁར་ཅན་ཇག་ཁལ་ཙེ་ཅེག་པོསྚ་ཊི་ཀ་མི་ཟླ་85སྐི་རི་ནིང་ཅོས་ཏེ་ནོག། དག་ས་རིང་ལ་ལ་དྭགས་སི་ནང་ནད་པ་རྒྱལ་ཅེས་སི་ཚད་བརྒྱ་ཐོག་ནེ་98ཡོད་དེ་ནོག། ཕྱོགས་གཞན་ཞིག་ནེ་ཀོ་བིཌ་ནད་དེ་འགོག་ཐབས་སི་ཕི་ཡ་མདང་དེ་རིང་ང་དགུང་ལོ་60སང་མཐོ་བ་ཡོད་ཁན་ཁྲོམ་མི་རྒན་པ་གུན་དང་དགུང་ལོ་45སང་ཆེ་ཡ་ཁྲོམ་མི་ཀ་གུན་ལ་གཞན་ཟུར་མོ་སྣ་ཚོགས་ཡོད། འི་ཁྲོམ་མི་གུན་ལ་ཀོ་བིཌ་19ཝེག་སིན་བཏང་ཇིག་བཏང་ངེ་ནོག། ཟངས་དཀར་རི་ནང་ང་ཁྱོག་ཐོང་གུན་ནི་ཕན་བདེ་དང་རྩལ་ལེན་ལས་ཁུངས་སི་གྲ་སྒྲིག་གི་ཀ་CEC ཨར་ཆེ་རི་སྐབས་བདུན་པའི་ནང་ང་ཀོ་ར་ལ་ཀར་ཤེ་རྒྱལ་ཁ་ལེན་ཏེ་ནོག། སྣོ་ལེ་པར་རན་ཏག་ཤ་ཨང་གཉིས་པ་དང་གངས་སེང་ཡུ་ལང་ཨང་གསུམ་པའི་ཀ་ལུས་ཏེ་ནོག། CEC ཀབ་བི་Man of the Series སྣོ་ལེ་པར་རན་ཏག་ཤ་ཊིམ་མི་རྩལ་པ་ཚེ་རིང་དབང་ཕྱུག་གི་ལེན་ཏེ་ནོག། ཡུལ་ལི་ནང་ང་མི་ཟླ་བྱེ་བ་གཉིས་ལྷག་ཙམ་མ་ཀོ་བིཌ་ཝེག་སིན་ནི་ཌོས་བཏང་ཚར་ཏེ་རྒྱ་གར་འཛམ་གླིང་ངི་ནང་ང་སྤེད་བཏང་ཅེས་ཅན་ཅིག་ལུས་ཏེ་ནོག། བུད་ཁན་ནི་ཆུ་ཚོད་24རིང་ལ་མི་ཟླ་འབུམ་14 སྟོང་24 གུན་ལ་ཀོ་བིཌ་ཝེག་སིན་བཏང་ཅེས་དང་མཉམ་པོ་ཡུལ་ལི་ནང་ང་དག་ས་ཚུགས་པ་མི་ཟླ་བྱེ་བ་གཉིས་འབུམ་དགུ་དང་སྟོང་22 གུན་ལ་ཀོ་བིཌ་ཝེག་སིན་བཏང་ཚར་ཏེ་ནོག། རྒྱ་གར་འཇིག་རྟེན་ནི་ཏེ་ཡུལ་གུན་ནི་ཁྲོད་ནེ་གཅིག་ཨིན་ནོག། ཀ་ཡུལ་གུན་ནི་ནང་ཀོ་བིཌ་ཝེག་སིན་ཁྲོམ་མི་མང་པོ་ཞིག་ག་ ཏུས་ཉུང་ངུ་ཞིག་གི་ནང་བཏང་ཐུབ་སྟེ་ཨིན་ནོག། ཨིན་ནལ་ཏེ་ཚེས་1་ནེ་ཕར་ལ་ཡུལ་ལི་ནང་ང་དགུང་ལོ་60་སང་མཐོ་བ་ཨིན་ཁན་ཁྲོམ་མི་རྒན་པ་གུན་དང་ཟུར་མོ་སྣ་ཚོགས་སི་གདོང་ལེན་ཅོ་ཨིན་ཡོད་ཁན་དགུང་ལོ་45་སང་ཆེ་བ་ཁྲོམ་མི་གུན་ལ་ཀོ་བིད་ཝེག་སིན་བཏང་ཅེས་སི་ལས་ཚེར་འགོ་ཟུགས་སོང་སྟེ་ནོག། འི་ཁག་གི་ནང་ང་དག་ས་ཚུགས་པ་མི་ཟླ་འབུམ་60་སང་མང་ང་དང་ཡང་ཟུར་མོ་སྣ་ཚོགས་ཡོད་ཁན་འབུམ་4་དང་སྟོང་60་ལྷག་ཙམ་གུན་ལ་ཀོ་བིད་ཝེག་སིན་བཏང་ཚར་ཏེ་ནོག། ཨོལ་ཨིན་ཌི་ཡ་རེ་ཌིའོ་ལེ་ནེ་གནས་ཚུལ་ཐོན་ཀ་ས་ཏ་འགྲེལ་བཤད་ས་ན་མཛད།